ພີ່ນ້ອງ ນີ້ກໍຕອນນີ້ເຮົາກໍ ຫຼັງຈາກທີ່ເຮົາຊື້ຂອງໄປແລ້ວກໍກັບບ້ານ ຂອງໄວ້ເລີຍ. ອັນນີ້ກໍໄດ້ເວລາກັບແລ້ວພີ່ນ້ອງເອີຍ. ຄົນກໍຫຼາຍພີ່ນ້ອງ. ຄືວ່າຢູ່ກຸງເທບນີ້ກໍເປັນໜ້າທ່ຽວ ໜ້າທ່ຽວແນ່ເນາະພີ່ນ້ອງເນາະ ທີ່ມີຄວາມປອດໄພ ຍ່າງໄປໃສກໍຄົນມັນຫຼາຍພີ່ນ້ອງ ແບບຄົນຫຼາຍແຮງ. ກາງຄ່ຳກາງຄືນມື້ຄົນແບບບໍ່ໄດ້ຫຼັບໄດ້ນອນເລີຍ. ນີ້ລິມຖະໜົນນີ້ກໍຂາຍຜັກຂາຍຫຍັງ. ເບິ່ງບັນຍາກາດ ນາງແບບກໍຢືນທາງຫຼັງນີ້. ຍ່າງໄປໃສກໍມີແຕ່ຄົນຍ່າງເນາະ ແຖວຖະໜົນຫົນທາງນີ້ແຫຼະ ຄົນຍ່າງຫຼາຍພີ່ນ້ອງ. ນີ້ກໍມາເລາະຊື້ເຂົ້າເນາະ ເລາະຊື້ເຂົ້າ ເຮົາກໍຊິໄປຊື້ເຂົ້າແລ້ວ ແລ້ວກໍກັບພີ່ນ້ອງ ກັບບ້ານກັບຫ້ອງ. ທາງໄປທາງນັ້ນ ເປັນທີ່ຮຽບຮ້ອຍ ດຽວໄປຕໍ່ອີກ ບໍ່ໃຊ່ວ່າຕ້ອງໄດ້ຂີ່ມາເນາະ. ຄ່າລົດກໍຖືວ່າຖືກພີ່ນ້ອງ 8 ບາດເນາະ ແຕ່ຖ້າຢູ່ບ້ານເຮົາມັນແພງ ແພງ ຄືວ່າການໄປການມາພໍໄປນະພີ່ນ້ອງ. ຢ່າງເຊັ່ນວ່າຕົ້ນຂີ່ລົດ 8 ບາດພີ່ນ້ອງ ສອງຄັນກໍ 16 ບາດນະ. ໄປພີ່ນ້ອງ. ຝາກພີ່ນ້ອງເດີຄັບຜົມ ຕິດຕາມບ່າວຕົ້ນຄືເກົ່ານີ້ເດີ. ໄປພີ່ນ້ອງໄປ. ໄປພີ່ນ້ອງ ຕອນນີ້ກໍນັ່ງລົດເຈົ້າຂອງພີ່ນ້ອງ ກັບເນາະ. ດຽວບ່າວຕົ້ນບໍ່ໄດ້ຂີ່ລົດມາໃສ່ມາ. ຖືວ່າລາຄາລົດກໍຖືກສົມຄວນເນາະພີ່ນ້ອງເນາະ ທຽບກັບບ້ານເຮົາ 8 ບາດກໍ ຢ່າງເຊັ່ນທາງສຸດສາຍກໍ 8 ບາດ ເສັ້ນໃດຄືກັນ ບໍ່ໄດ້ມາບໍ່ໄດ້ຊິຮູ້. ໄປເຮັດງານຢູ່ໃສກໍຄອມເມັນມາບອກບ່າວຕົ້ນແດ່ເດີ. ຕອນນີ້ບ່າວຕົ້ນຢູ່ພະລາມ 2 ເດີພີ່ນ້ອງເດີ. ສົງໄສຈະໄດ້ໄປຊື້ໝາກຫຸ່ງພີ່ນ້ອງ ໝາກຫຸ່ງມີເນາະ. ໄດ້ເວລາມາຂຶ້ນລົດ. ໄປຕໍ່ພີ່ນ້ອງ.